या नौ भी ढीलू रे टेजाओ मधी बाबू भैया मब्यो दौले भे ब्यो भी दावे भुन्या योजे लाने भे हुआ दूरी दरा तमारा ना हमारे गाये बोनो जी जो बिन्या ये सने मा ना दी बोनेस्ट एजुकेशन मा सेजाने मा बाई मा बीबू बेबोनी दिंबी रे का सेजाने सापाटा भे กายเอกากายเยชากาอาชีรังอะดิโลละเอราเตมุจิปีเลตวาโยเสซองเนี่ยพาไล่တော့เมงคลาทุกข์อเยซงพัดเปริตตาจิบาซะบาเลเอรากูก็เจตยิตใต้ชีสารเมงคลาเนี่ยสะตวาดาปัญญาเยเสนี่หุล่ะมังคลาทุกข์พี่တော့ไก่ดุติยะอสังฆะบาซองเลฮะ เยรณาทุฏฐะดาเปจีอสีเสนะပြောရင်တော့เยรณาทุฏฐะမှတ်တယ်ဆယ်ဆောင်တွဲအစီအစဉ်နဲ့ပြောရင်မင်္ဂလာသုတ်ပြီးရင်အပြင်းအောင်ခြင်းဘာဝတဟသမပိနေမိတံသာဝုတံတံဂိရိမေခလံဩဒိတာကောရံသတေနမရန္တနာရီဓမ္မဝိဒိနာစီတဝါမုနေတော့ ดันเตสัตตะบวตุเมสยะมงคลกังเป็นบุญญีตินปีเอริมงคลทุมงคลทุปีเยอภิอังเจอ้อยิรบุญญีจองตาบุญญีจองกูอะเถบุญญีรคนเนอายะมาสยอกปีรดิโลตินละสร้ออังเจชิบากูบุญญีรตินลาราหะอะเถชินเนอายะลอกะตินทาราเนาะ บริปริตตะกะกูยกขายเตียวไม่อยากอุเทจาเลยเสเนตาอายะกะอภิอังเจบุญญีรกูติยะเตเลยกูอะเถกู68ชิ้นเนี่ยชิ้นนี้ชื่อตานี่บาง68ล่ะบ่ไม่อะแล้วบุญญีรปริตตะบาลุติตะเลยสรโหคอมพิวเตอร์ตะมาเปียวตะโลเปียวเยตรุก้องนี่ตรุณะลงเนี่ยไวรัสติวินิบงยะ ไวรัสတွေဝင်လာပြီဆိုတာဟတ်ဒစ်စ်မှာထည့်ထားတဲ့မီမိုရီတွေအကုန်ပျောက်ကုန်တယ်လို့ကွန်ပျူတာသမားတွေပြောတယ်เนาะဘုန်းကြီးတို့ပရိသတ်ကไวรัสပူအားကြီးပြားတယ်လူတွေပဲအခုไวรัสကိုကိုတရားတိုင်သမသားရဲ့အဲ့ဒါတို့ကရောက်မယ်ဘလောက်ကောင်းတယ်လေပရိသတ်ရေအပြောင်းရင်ပြီးရင်တွဲအောင်ရင်နောက်ပြီးရင်နံပါတ်ကာရနောက်ပြီးရင်ဆယ်ဆောင်တွဲအဲ sorry นมการะပြီးတော့လောကနေတိလောကနေတိပြီးတော့မှာဘယ်ရေးဆက်တော့အဲ့ဒါပြီးတော့မှာစကားကြီးဆယ်ခေါင်းလင်းကအဲ့ဒါပြီးတော့ရှင်မသေတော်သဆုံးမစာနောက်တော့ရှင်မရတ္ထသာရဆုံးမစာဆိုပြီးတော့ဆယ်ဆောင်ဆယ်ဆောင်ဘယ်တော့ကနေဘယ်ပညာရေးကော်မတီကနေရွေးချယ်ပြီးတော့ဒီဆယ်ကုသိုလ်ကျမ်းစာတွေကိုပြတ်ထမ်းပြီးတော့ဒီ รีเสิร์ชลงบุกกองเลยกูนี่ไอ้ตัวยนต์ญาณนี่ก็กูนี่ไม่เป็ดได้บ่หมดล่ะเสซองด้วยกูที่ชื่อนี้เสนากองเนี่ยหลูတွေก็ถัดด้วยลงแม้16ซองด้วย15ซองด้วยต้องผิดล่ะเลยโปรโมทต้องผิดเลยตรุปัญญาเยสนิทกะတော့มาสนิทล่ะสนิทขาเราเปล่ามาอ่าจ้องตาดิจ้องกงมาแล้วตะทุตะโกชื่อบอดกาเนี่ยไต่ปูอ่ะละมะละอ้อมไปด้วยซอก ဘုရားကျောင်းသားတွေကတော်ပြီးတဲ့အဲ့ဓာတွေမလို့တော့ဘူးဆိုကျူးရှင်းဆရာနဲ့နှုတ်ကလေးတွေနဲ့ပဲသွားတော့အဲ့လိုပြက်သွားမွန်နက်စတိအေဂျူကေးရှင်းမှာဆယ်ဆောင်တွေဂုတိမပြက်ဘူးနော်အဲ့ဒါပဲပြိဿရေမင်္ဂလာနဲ့စတဲ့ပညာရေးကအလွန်ကြက်လက်ခိုင်ပါတယ်ဒါလေးပဲပြောတာပါဒါလေးပါပဲနော်ဒါကြီးမပြောပါဘူး เอริเซซองด้วยเนี่ยมาพัดไล่กรุณาปูจิงดุขขปัตตาสนิทุกขปยปัตตาสนิพยาทุกขปัตตาสนิทุกขหนตุตะเบปิปานิโนชิลงลีลีเนาะสาใบกะลี4ใบป้องถ้าอะแล้วต้องเสร็จณรงค์ชื่อได้สา4ตะใบ เอ้อกรุณาภาวนาด้วยอกาศสมเลย
ဟောဘိဒကကျန်စာကြီးတွေကအစာအစာတွေကိုထုတ်ပြရင်ပရိသတ်ကြီးနဲ့ဝေးသွားမှာဆိုလို့လက်တကန်းကစာအုပ်ကလေးတွေကအစာဘက်ကိုယူပြော့။ဒါပေမင်းကြီးကြီးငယ်ငယ်ရွယ်ရွယ်လတ်လတ်မျိုးစားသိမ်းချုံအလုံးစုံကုန်သောတတ်တော်တို့သည်ဒါပေတတ်ချုပ်တမ်းမချုပ်တမ်းနေရမြာစွာမြင်ဖို့မမြင်ဘူးနှုတ်မြာစွာမြင်အမမြင်အနေရမြာစွာဝေနေနီးနေတဲ့တွင်မြာစွာ ဘဝစာသိမသိမြန်စွာဖွာပြီးဂိင္နေနှွေမြန်စွာသတ္တဝါလုံးစုံတို့သည်ဒုက္ခပါတ္တဒုက္ခရောက်နေကြမယ်ဆိုလို့ရှိရင်နေဒုက္ခအစဒုက္ခခသိင္ကင်းငင်းကြကုန်သည်ဟောတုဘဝတုကောင်းစွာအမသာဖြစ်တော်မူကြပါစေကောင်းသတည်း ဘောကပါတ္တဆိုရင်သောကဆက်ရောက်၍နေကြကုန်သောသဗ္ဗေဘီလုံးစုံလေးပြေကုန်သောပါဏိနောမြန်လသောသောနတ်လူပြမသတ္တဝါပေါင်းတို့သည်နေသောကဆိုရင်ချင်းကင်းပြီးတော့စိတ်ချမ်းသာခြင်းနှင့်ပြေဆုံးကြကုန်သည်ဟောတုဘောတုကောင်းစွာမသွေပြတ်တော်မူကြပါစေကောင်းသတည်း ဘယပတ္တဘိအန္တရမျိုးမျိုးဆက်ရောက်၍နေကြကုန်သောဘယပတ္တဘိအန္တရမျိုးမျိုးဖြင့်ဆက်ရောက်၍နေကြကုန်သောသာမိသတ္တ30ဘုံကုန်လုံးရှိရှိသည်မြတ်တတ္တဝါတို့သည်နေဝေယဘိယခသိင်ကင်းငင်းကြကုန်သည်ဟောတုဘဝတုကောင်းစွာမသွေပြတ်တော်မူကြပါစေကောင်းသတည်း ဘုရားပရိသတ်နှုတ်ထဲမှာရဖို့ဒီစာလေးပိုက်ခါဘာမှအကဲကဲမရှိတော့ပါဘူးဟုတ်တယ်မို့လားလိုက်သိတော့လိုက်မပြောနဲ့နောက်တောင်ကြည့်လိုက်ဒုက္ခပတ္တသနိဒုက္ခဘယပတ္တသအနိဗယသောကပတ္တသနိသောကဟွန်တုသဗ္ဗေပိပါဏိနောအရှိကစအရှိတော ပြီးတော့တောင်ဘက်အနောက်တောင်ပြီးတော့အနောက်ပြီးတော့အနောက်မြောက်ပြီးတော့မြောက်အရှိမြောက်အရှိဟောအရှိမြင့်တဲ့တပတ်လေသွားမှာပြီးတော့အောက်ကိုယင်ညွန့်အထက်ကိုယင်ညွန့်အရဆယ်မြင့်တာဟုတ်လားအေးဒုက္ခပတ္တသနိဒုက္ခဘယပတ္တသနိဗယသောကပတ္တသနိသောကဟွန်တုသဗ္ဗေပိပါဏိနောဘုရားရှိခိုးလို့ရှိဘုရားရှိကိုပြီးတဲ့ကံ เมตตาภาวนาကိုကိုရတယ်လို့ကျဲတယ်လို့ပို့ပြီးတော့ကရုဏာဘာဝနာကိုတရက်အရက်မျက်နာတစ်ခုတစ်ခုလည်းတစ်ချိန်ပြည့်စင်နှစ်ချိန်ပြည့်စင်သုံးချိန်ပြည့်စင်ဒိဗ္ဗေနာလည်းပြီးတော့အရှိတောင်းစသည်တပတ်လည်းအောင်ပါပြီးတော့ကရုဏာဘာဝနာနာနာပို့